မၼ်းၸႅင်ႈႁၢင်ႈၼႃႇ။ ဝႆး။ ဢူဝ်း ဢၼ်ၸွႆႈတူဝ်ၼႆႉၶိုၼ်းၼေႃႈ။ လႆႈၵႄႇဝႆႉဢႃႈ။ ဢၼ်ၸွႆႈတူဝ် မၼ်းၸဵင်ႇတူဝ်တၢင်းၼႆႉ ဢၼ်လီၵႂႃႇၵေႃႈ ၸိူဝ်းၸဝ်ႈ ပၢႆးၵႂၢင်လူမ်ႁၼ်ဝႆႉ။ မိူၼ်ၸိူင်ႉ ဝၢဝ်း။ Oh my God, they're falling down. Come on, come on. ဝၢဝ်း။ ၸပ်းတႅၵ်ႇ။ သၢႆး။ မူတ်းယဝ်ႉၶႃႈ ၵူၼ်းလဝ်ႈ။ ဝႆႉ လဝ်ႈထူၼ်ႈ။ ဝၢဝ်း ဢလူဝ်း ဝမ်းသာပႃႇရႄႇ။ ဝၢဝ်း ဝမ်းသာပႃႇရႄႇ။ ၸပၢၼ်ႇ။ ဝၢဝ်း ႁၢင်ႈလီၵႄႈ။ ဝၢဝ်း ဝၢဝ်း ဝၢဝ်း။ ဢူဝ်းပႃႇဢိူၺ်း။ ဢူဝ်း။ ဝၢဝ်း။ တိင်းတိင်းတွင်တွင် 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 ဝၢဝ်း ပလွၵ်ႉ ႁူဝ်ၸႂ်ႁဝ်း။ ဢၼ်သၢၼ်းၼႆႉ ပဵၼ်ဢၼ်သႅၼ်ႇၼႃႇ။ ၸူပ်း မၢၵ်ႇႁူဝ်ၸႂ်။ မူတ်းလႅဝ်း။